କଲା। ହଁ। ରୂପ ଗୁଣରେ ପରିପୂର୍ଣ୍ଣ ଥିଲେ ମଧ୍ୟ, ହଁ। ଉଚ୍ଚ କୁଳରେ ଜାତ ହୋଇଥିଲେ ମଧ୍ୟ, ଆଚ୍ଛା, ଆଚ୍ଛା, ଆଚ୍ଛା। ଯାର ପାଖେ ବିଦ୍ୟା ନାଇନ, ହଁ, ହଁ। ସେଟା ଗୁଟେ ଫଲସା ଫୁଲ ସାଙ୍ଗେ ସମାନ। ସମାନ। ବିଲକୁଲ। ଇଟାକର କୀର୍ତ୍ତନ ଦେଖିଲେ ଆଜ୍ଞା। ହଁ, ହଁ, ହଁ। ଆଲୋଚନା କରବାର ଲାଗି କହିଥିଲେ। ହଁ। ଯେ ଭଗବାନ ଅବତାର ନେବାର କେନ୍ କେନ୍ କାରଣ ମାନେ ବୋଲିଥିଲେ। ଆଚ୍ଛା, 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 ଆଚ୍ଛା। ମୁଇଁ ତିନିଟା କି ଚାରିଟା କାରଣ ଛାଡ଼ି କହିଥିଲି। ହଁ, ହଁ। ଆର୍ କେତେଟା କାରଣ ଅଛେ ବୋଇଲି। ହଁ। ସେ ଭାଇ, ମୁଇଁ ଯେନ୍ଟା କହୁଛେ ଧନରାଣୀ କଥା ଯେନ୍ଟା ପୋଷ୍ଟ କରିଛନ୍ ସେଟା ହିଁ ସେ କାରଣ କେ କହୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। କହୁଛେ ନା କହିଛି ତ। ହଁ, ହଁ, ହଁ। ତୁମେ ତ ଭାଇ ଆଜ୍ଞା ମାନଙ୍କୁ ଫୋନ କରିକି କହିଦେବ ଯେ କୃଷ୍ଣ ଜନ୍ମ ଧର୍ମା ବୋଲି। ହଁ। ଏଇଟା। ହଁ, ହଁ। ହଁ, 2 ଦିନ ଥିଲା ଆଜ୍ଞା ମାନେ ମତେ କହିଛନ୍। ବେଶ, ବେଶ, ବେଶ। ହଁ, ହଁ। ସେ ଇକ୍ଷ୍ୱାକୁର କଥା କହୁଛେ, ଯେନ୍ଟା ଭେଲୁଆ ମାନେ ଯେନ୍ଟା ସୂର୍ଯ୍ୟବଂଶର କଥା, ରାମ ଜନ୍ମର କଥା ଆଲୋଚନା କରିଥିଲେ। ହଁ। ସେଟା ଫେରି ନ ତୁମେ ଆଲୋଚନା କରୁଛ ଭାଇ। ହଁ। ସମ୍ପୂର୍ଣ୍ଣ ରୂପେ ଭୁଲ ତୁମ। ଭୁଲ। ଆଚ୍ଛା, ଆଚ୍ଛା, ଆଚ୍ଛା। କାରଣ ଭଗବାନ କାହିଁକି କୃଷ୍ଣ ଅବତାର ନେଇଥିଲେ? ନେଇଥିଲେ। ଆରେ ଯୋଉଟା କାରଣ ମୁଖ୍ୟ କାରଣ ଛାଡ଼ି ଦେଇଥିଲେ। ଆଚ୍ଛା, ଆଚ୍ଛା। ତୁମର ପାଖେ ସେଟା ଜ୍ଞାନ ନାଇଁ ନା ଭାଇ। ହଁ। ଶୁଣୁଥ କେନ୍ତା ଅଛି। ହଁ। ପହଲା ଗୋଟେ ମନୋରଞ୍ଜନ କାର୍ଯ୍ୟକ୍ରମ ଦେମା, ତାରପରେ ବିଷୟ କେ ନେମା। ହଁ। ବିଷୟ ଗାଇ ବସଲେ ଆମର ସମୟ ପଳେଇ ଯାଉଛି। ହଁ, ହଁ, ହଁ। ତ ବାବୁରେ, ହଁ। ସେଇ ଦ୍ୱାପର ଯୁଗର କଥା। ଆଚ୍ଛା, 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 ଆଚ୍ଛା। ଭଟକିଆ କଳାକାହ୍ନୁ କଥା ଦେଇକିରି ଗୋପ ଛାଡ଼ିକିରି ମଥୁରାକେ ଚାଲି ଯାଇଥିଲେ। ହଁ, ହଁ। ପ୍ରେମମୟୀ ରାଧିକା ତାଙ୍କର ବାଟକେ ଅନେଇଛେ। ହଁ। ଆଚ୍ଛା। ଆରେ ଝୁରୁଛେ ବାବୁରେ। ହଁ, ହଁ। 2 ନମ୍ବର ପ୍ରହର ସମ୍ବଲପୁରୀ ଗାଉଛନ୍। ହଁ, ହଁ। ହଁ, ହଁ। ହଁ। ମୁରଲୀ ବାଲେ ବାବୁ। ହଁ। ଗାନ ଗାଇ ନେମା। ସେ ଗୀତର ବାଦ୍ୟ ଶୁନିନେଲେ କିନି? ହଁ, ହଁ। ବଲଦ ଗାଏ ଢିଲି କିନି ଦୌଡ଼ିତେ ପଳେଇ। ତୁଣେ ଏଇଟା ଗାଉ ଜାনো। ହ୍ୟାଲୋ। ଆରେ ବାହାକର ଅଙ୍ଗୁଳି ତ ବସତି ଅଛେ ବୋ। ହଁ। ଅଙ୍ଗୁଳି ବସତ ବୋଲତେ ଲାଗେ। ହଁ, ବସତ। ହଁ, ହଁ, ଯେ ଭାଇ। ହଁ, ହଁ। ମୁଇଁ ତମକୁ କେନ୍ତା ବୁଝେଇକିରି କହୁଛେଁ। ହଁ, ହଁ। ଓ ଲକ୍ଷ୍ୟ ପ୍ରକୃତିରେ କହିଲେ ଆଜ୍ଞା। ହଁ, ହଁ। ଓ ଲକ୍ଷ୍ୟର ତୁମେ ବାୟକ ଜଣେ ନୁହେଁସି। ହଁ, ହଁ। ସେ ତୁମେ 200 ଟଙ୍କି ପୁଅ ବା 300 ଟଙ୍କି ପୁଅ। ହଁ, ହଁ। ହଁ, ପଇସା ତ ମତଲବ କିଛି ନାଇନ। ହଁ, ହଁ। ମତେ ହେଟା ତୁମେ ନାଇଁ ଦେଖାବ। ହଁ, ହଁ। ହଁ, ହେ ଟିଙ୍ଗାଲି ମତେ ନାଇଁ ଦେଖାବ। ହଁ। ମୁଇଁ ଯେନ୍ ଯୁଡ଼େ କଥା ପଚରାଲି, ହଁ, ହଁ। ଆଜ୍ଞା, ବେଦରେ ବାଦ, ହଁ। ଅନ୍ୟଟି ପ୍ରମାଦ। ପ୍ରମାଦ। ବହିରୁ ମୁଇଁ ପଚରାଇଛେ ଆଜ୍ଞା, ଆମର ବାୟକ ମାନଙ୍କରଟା। ହଁ। ଯେନ୍ଟା ମୁଇଁ ପଚରାଲି, ହଁ। ଆମର ଭାଇ ନାଇଁ ଜାନଲେ ଯେ କିନି। ହଁ। ଆମର ବାୟକ ମାନଙ୍କରଟା ଗଲେ ଗୌର ଜନ୍ମ ଅଛେ ବୋଇଲେ ଯେ। ମୁଇଁ ଗୁଟେ ଲାଜେ ହେମନି ଭାଇ। ହଁ। ଆମର କଥାକେ ଶୁନିକିରି। ହଁ, ଦେଖ। ହଁ। ଆରେ, ଆରେ। ଇଟା ବଝାଟେ, ବଝାଟେ ରେ ଇଟା। ବଝାଟେ। ଇଟା ବଝାଟେ। ଆଜ୍ଞା, ଇତାର ପ୍ରକୃତି ଏନ୍ତା ଅଛେ ଯେ। ହଁ, ହଁ। ଇଟା କୀର୍ତ୍ତନ କରୁଛେ ଯେ ନା, ଇଟା ତ ଚେତିକିରି ଅଛେ। ହଁ। ଇ ତାକର ଘରେ ଯେତେବେଳେ ଶୁଇଗଲେ ଥିସି, ଶୁଇଥିସିଆ। ହଁ। ବୁଝିଲ କି ନି? ହଁ। ବୁଝିଲ? ଆରେ, ଏନ୍ତା ଏନ୍ତା ଇଟା କରୁଛେ। ରାସା। ବୁଝିଲ କି ନି? ହଁ। ଆର୍ ତୁଇ ଏଇଟା ଚେତିଛୁ ଭାଇ, ହେଟା ତ ଖୁସି କଥା। ହଁ। ଏଟା କୀର୍ତ୍ତନ କରମା ନା ହୋ। ହଁ। ଏନ୍ତା ଏନ୍ତା କାଣା କରୁଛୁ? ଆର୍ ଦେଖ, ଦୁଇ ପଟ ମରରା ପାଇନି ଯେ ତୋର ପଛେ ପଛେ ଘିଚି ହେତେ। ହଁ, ହଁ। ଯେ କାଁ ବୋଲୁଛେ? ହଁ। କଥା ଯଦି ଦେଇଛୁ, ହଁ। କାନ ଖୋଲି ନାଇଁ ଯିବୁ। ଆରେ ଗୀତ ବାଗି ଲାଗଲା କେନ? କିଆ ଯଦି ଦେଇଛୁ, ହଁ, ହଁ। କାନ ଠକି ନାଇଁ ଦେବୁ ରେ। ଆଚ୍ଛା। ସହରା। ଆଚ୍ଛା, ଆଚ୍ଛା। ସହରା ରେ। କରି ଦଗା ନାଇଁ ଦେବୁ। ଆଚ୍ଛା, ଆଚ୍ଛା। ସହରା। ଆଚ୍ଛା, ଆଚ୍ଛା। ସହରା ରେ। ହଁ, ହଁ। ଦେଇ କରି ଦଗା ନାଇଁ ଦେବୁ। ଆଚ୍ଛା, ଆଚ୍ଛା। ଦୁଇ ଦିନିଆ, ହଁ, ହଁ। ପ୍ରୀତି କରି, ହଁ। ହାତ ଛାଡ଼ି ନାଇଁ ଦେବୁ। ମୋର୍ ଜୀବନ ତି ସପନ ତି ଅଛୁ ରେ ରହିଥିବୁ। ସହରା। ଆଚ୍ଛା, ଆଚ୍ଛା। ସହରା ରେ। ଆଚ୍ଛା। ଦେଇ କରି ଦଗା ନାଇଁ ଦେବୁ। ସହରା। ଆଚ୍ଛା। ସହରା ରେ। ଦେଇ କରି ଦଗା ନାଇଁ ଦେବୁ। ଇ ଯଦି ଗାଇବା ସେ ସମୟ ଗୀତ କାଁ ବୋଲା ଜାଣିଛୁ? ହଁ, ହଁ, ହଁ। ସେ ବାହାକୁଡ଼ ଯେ ଖେଖନି, ହଁ, ହଁ। ଆରି ଯଦି ଗୀତ ଗାଇବା। ହଁ। ମହାରା, ହଁ, ହଁ। ମହାରା ରେ ଖାଇଦେଲେ ସତେ ଜାଣୁଥିବୁ। ଜାଣବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ହଁ। ରେ, କଥା ଯଦି ଦେଇଛୁ, ତୁ। ଦାଦା କେ ତୁଇ ମା କହୁଛୁ। ହାତ ମିଲେଇ ପକା। ଦାଦା, ଏ ମା କହୁଛୁ। ହାତ ଟିକେ ମିଲା। ହଁ। ହଁ, ହଁ। ଯଦି ଦେଇଛ କାରୁ। ତୋର ଆର୍ ମୋର୍ ଭିତରେ ଭେଦ କି ଫରକ ରେ ଭାଇ? ହଁ? ହଁ। ଭୋକଦାଇ କାଁ ବୋଲଛେ? କାଁ ବୋଲଛେ? ତୋତେ ଭଲ ପାଏ ସାରା ଦୁନିଆକେ ଭୁଲିଛେଁ ମୁଇଁ। ହଁ। ସବୁ ଜାନି ଜାନି କେତେ ବାହାନା କରୁଛୁ। କଳାର ସମ୍ମାନ ରଖି କିଛି ଭାରତ ଟଙ୍କା ପ୍ରଦାନ କରିଛନ୍। ଭଗବାନ ସମସ୍ତ ତାଙ୍କର ମଙ୍ଗଳ ବିସ୍ତାର କରିଥାନ୍ତୁ, ବଡ଼ାନ ଦେଖ। बोल सियावर रामचंद्र की। बोलो भाई प्रेम से। ଯେନ୍ଟା ଲକ୍ଷ୍ମୀକୁ ଯେନ୍ଟା କୃଷ୍ଣ ଭଗବାନ ବିବାହ କରିଥିଲେ ବୋଲି ପ୍ରମାଣ। ତ ବାବୁରେ, ହଁ। ବିଷୟ ଆନବ ବାବୁରେ, ହଁ। ତ୍ରେତୟା ଯୁଗର କଥା। ହଁ, ହଁ। ଯାହା ଯେନ୍ ଥିବା ପ୍ରଶ୍ନ ସମାଧାନ କର୍ମ ବାବୁ। ହଁ, ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ତ, ହଁ, ହଁ। ତ୍ରେତୟା ଯୁଗରେ ବାବୁ ଆମର କଥା କହୁଥିଲେ, ହଁ। ଯେନ୍ଟା ନନ୍ଦ, ହଁ। ଏବଂ ଯଶୋଦାର କଥା। ହଁ, ଆଚ୍ଛା, ଆଚ୍ଛା। କୃଷ୍ଣଙ୍କର ସମ୍ପର୍କ କାଣା? ହଁ। ଆମର ଭାଇ ସୁନ୍ଦର କଥାଟେ କହୁଥିଲେ। ହଁ, ହଁ। ହେଲେ ପ୍ରକୃତି ତୁମେ ନାଇଁ ଜାନି ଭାଇ। ହଁ। କି ଡରୁଛ କୀର୍ତ୍ତନ କରବାର ଲାଗି ଯେ ମୁଇଁ ନାଇଁ ବୁଝି ପାରବା। ହଁ। ଜାନିଲା କଥା ବି ଭୁଲି ଯାଉଛ। ହଁ। ଯେ ତ୍ରେତୟା ଯୁଗରେ କଥା ଦେଇଥିଲେ, ହଁ। ଯେତେବେଳେ ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର 14 ବର୍ଷ ଲାଗି ବନବାସ ଯାଇଥିଲେ, ହଁ। ରାବଣକେ ବାବୁ, ହଁ। ରାବଣ ଯେତେବେଳେ ସୀତାକେ ଚୁରେଇ ନେଉଥିଲା, ହଁ। ରାମ ଏବଂ ଲକ୍ଷ୍ମଣ ସୀତାକେ ଖୋଜି ଖୋଜି କରି ଜଙ୍ଗଲେ ଯାଉଥିଲେ। ହଁ। ଯାଉଥିଲା ଯେ ସମୟରେ ବାବୁ ଶୋଷ କରିଛେ। ହଁ। ଯେ ପାଏନ୍ କାହିଁ ନାଇଁ ପାଏଲେ, ହଁ। ଯେ ଗୌର ଘରକେ ଯାଇଥିଲେ ଭଗବାନ କ୍ଷୀର ଖାଇବା ନାଇଁ, ଗୁରସ ପିଇବାର ଲାଗି। ହଁ। ସେ ସମୟ ମନା କରି ନେଇଥିଲେ। ହଁ। ଯେନ୍ଟା ରାମଚନ୍ଦ୍ର ଏବଂ ଲକ୍ଷ୍ମଣ ପଳେଇ ଯାଇଥିଲେ। ହଁ। ଯେତେବେଳେ ଗୌରମାନ ବାବୁ ଗୁରସ ଦୋହନ କରୁଥିଲେ, ହଁ। ଗୁରସ ନା ବାହାରିକରି ରକ୍ତ ବାହାରିଥିଲା। ହଁ। ଡରିକରି ଯାଇକରି ଫେରି ଘୁଚେଇ ଦେଇଛନ୍। ହଁ। ରାମ ଲକ୍ଷ୍ମଣକେ ସେ ଜାଗାରେ କ୍ଷୀର ଦେଇଛନ୍। ହଁ। ବୋଲେ କାଣା ମାଗୁଛୁ ମାଗ ଯେତେବେଳେ କହିଥିଲେ, ହଁ। ଆଗାମୀ ଜନ୍ମରେ, ହଁ। ତୁମର ଏନ୍ତା ଭଳିଆ ଯୁଡ଼େ ପୁଅ ମୁଇଁ ପାଇମି ବୋଲିଥିଲେ। ବେଶ, ବେଶ, ବେଶ। କଥା ଦେଇଥିଲେ ଭଗବାନ। ହଁ। ଦ୍ୱାପର ଯୁଗରେ କୃଷ୍ଣ ରୂପ ଧାରଣ କରିଥିଲେ। ହଁ। ଆର୍ ସେମାନେ ନନ୍ଦ ଗୋପାଳ ହେଇକିରି ଥିଲେ। ହଁ। ନନ୍ଦ ଯଶୋଦା, ଆଚ୍ଛା, ତାର, ଆଚ୍ଛା। ସମ୍ପର୍କ ଏଇଟା। ବେଶ, ବେଶ। ତାର ମୁଖ୍ୟ କାରଣ କାଣା? ହଁ, ହଁ। ଭଗବାନ କାହିଁକି ଚନ୍ଦ୍ରବଂଶରେ ଜନ୍ମ ଗ୍ରହଣ କରିଥିଲେ? ହଁ, ହଁ। ତୁମେ ନୁହେଁ ଜାନ ଭାଇ, ହଁ, ହଁ। ଆଲୋଚନା କର୍ମା। ହଁ। ତ କେନ୍ତା ହେଇଯିବ ବୋଲେ? ଆରେ ଏକ ଦିନକର କଥା। ଆର୍ ଗୁଟେ ଯେହେତୁ ତ୍ରେତୟା ଯୁଗର କଥା ଆଲୋଚନା କରୁଛ ଭାଇ, ହଁ, ହଁ, ହଁ। ଭଗବାନ କେଉଁ କାଳରେ ଜନ୍ମ ଗ୍ରହଣ କରିଥିଲେ? ହଁ, ହଁ, ହଁ। ବେଲିଆ ମାନେ ବି ପଚରାଇଥିଲେ, ତୁମର ଜ୍ଞାନ କିଛି ନାହିଁ। ଆଚ୍ଛା, ଆଚ୍ଛା, ଆଚ୍ଛା। ସନ୍ଧି କାଳରେ ଭଗବାନ ଜନ୍ମ ଗ୍ରହଣ କରିଥିଲେ। ହଁ, ହଁ। ଦିନର 12 ବଜେ 5 ମିନିଟରେ ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର ଜନ୍ମ ଗ୍ରହଣ କରିଥିଲେ। ହଁ, ହଁ। ଯେ ସମସ୍ତ ଦେବତା ମାନେ ଦେଖିଥିଲେ ଭାଇ, ଭଗବାନ ରାମ ଯେତେବେଳେ ଜନ୍ମ ଗ୍ରହଣ କରୁଛନ୍। ଆଚ୍ଛା, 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 ଆଚ୍ଛା। ହେଲେ ଜଣେ ନାଇଁ ଦେଖିଥିଲା ବାବୁ। ହଁ, ହଁ, ହଁ। ଯେନ୍ଟା କି ହଉଛେ ଚନ୍ଦ୍ର। ହଁ, ହଁ। ଚନ୍ଦ୍ର ଭଗବାନକେ ଦର୍ଶନ କରି ନାଇଁ ପାରିଲା। ହଁ। ସେ ବହୁତ ଦୁଃଖରେ ରହିଥିଲା ବାବୁ। ହଁ, ହଁ। ଆରେ ଭଗବାନଙ୍କର ପାଖକେ ଯାଇକିରି ଗୁହାରି କରିଥିଲା। ହଁ, ହଁ। ଯେ ମୋର୍ ତଳ କରିକି ଯେତେବେଳେ ଚନ୍ଦ୍ର ଥିଲେ, ଭଗବାନ କାଁ ହେଲା ଚନ୍ଦ୍ର, ତୁଇ ମନ ଦୁଃଖ କରୁଛୁ ବୋଇଲେ। ହଁ। ଯେ ପ୍ରଭୁ ତୁମେ ଜନ୍ମ ଗ୍ରହଣ କର, ସବୁ ଦେବତା ମାନେ ଦେଖିଲେ। ହଁ। ହେଲେ ମୁଇଁ ଦେଖି ନାଇଁ ପାରିଲି ବୋଇଲେ। ହଁ। ତାର ହେଥିର୍ ଲାଗି ଭଗବାନ ତାଙ୍କର ଆଶା ପୂରଣ କରବାର ଲାଗି, ହଁ। ହେ ଭାଦ୍ରବ ମାସ, ହଁ। କୃଷ୍ଣ ପକ୍ଷ, ହଁ। ଅଷ୍ଟମୀରେ ଭଗବାନ ଜନ୍ମ ଗ୍ରହଣ କରିଥିଲେ, ରାତ୍ର କାଳରେ ଯେନ୍ଟା ଚନ୍ଦ୍ର ଦେଖିଥିଲା। ହଁ। ଏଟା ହଉଛେ ତାର ଗୁଟେ କାରଣ। ହଁ। କହି ପାରୁଛ ଗୁଟେ କାରଣ। ହଁ। ଦୁଇ ଚାରଟା ବହି କାବ୍ୟ ମାନେ ପଠ କରି ନେଇଛ, ହଁ। ଆର୍ ହେତି କୀର୍ତ୍ତନ, ଏଟା ପୁଡ଼ାପାଲି ଭାଇ। ବେଶ, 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 ବେଶ। ବରଗଡ଼ ଡିଷ୍ଟ୍ରିକ୍ଟ କୀର୍ତ୍ତନ ଆର୍ ତୁମର ଭିତରେ ବହୁତ ଫରକ ହେ। ହଁ, ହଁ, ଆର୍ ଇଟା ଧମନା। ମୁକାର ନା କର। ନାଇଁ, ଇଟା ଯଦି ପୁଡ଼ାପାଲି କିନି। ହଁ। ଇଟା ହେଲେ କମ୍ ପାଲି ହେ। କେନ୍ ପାଲି ବୋ? ଇଟା ଧମନା ପାଲି। ଧମନା ପାଲି ବୋ। ହଁ, ହଁ। ଓ କା? ଇଟା ଧମନା ପାଲି। ହଁ। ଆମର ବାହକ ଭାଇ କାମ କରୁଛନ୍ ଦେଖୁଛ କି ନି? ହଁ, ହଁ। ହଏ ହୋ। ହଁ। ମୁଇଁ ନାଇଁ ଜାନି ବାହକ ମାନଙ୍କରଟା ଯଦି ଗୌର ଜନ୍ମ ଅଛେ ବୋଲେ। ହଁ। ହଁ। ଘୋର କଲିକାଳ ଅତି ହିଁ ପ୍ରବଳ, ଦକ୍ଷିଣେ ଅଦ୍ୱୈତ ଦୁଃଖିତା। ହଁ। ଗଙ୍ଗାର ଜଲେ ତୁଳସୀ ଦଳେ ଧ୍ୟାନ ଚରଣ ପୂଜିତା। ପୂଜିତା। ଗୋଲୋକ ବିହାରୀ ମୋହନ ବଂଶୀଧାରୀ ଭକତର ଭାବ ଜାନିତା। ଜାନିତା। ବଜ୍ରର ତିନି ବାଞ୍ଛା ଉଦ୍ଧାରିତେ ଇଚ୍ଛା। ହଁ, ହଁ। ରାଧିକାର ଭାବେ ଭାବିତା। ହଁ, ହଁ। ତା ତଲକେ ଫେର ଅଛି। ଦେଖ ତ। ନାଇଁ ନ। ପଚର, କାନା ସେ ଡାହାନ ପାଲି ଆଗେ ଗାହକେ ଦୁହି ମଝାକେ ନଉଛାର, କାନା ଦୁହି ଫାଲେ କହ। ଆରେ କେନ୍ କେନ୍ କାରଣ ଅଛେ ଗା ଭାଇ, ଆଲୋଚନା କରିବୁ। ନିଜର ଜ୍ଞାନ ଥିଲେ ନି। ହଁ, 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 ହଁ। ବୁଝଲ କି ନି? ହଁ। ଆରେ ମୁଇଁ ବୋଇଲି, ହଁ। ଆରେ ମହାନଦକେ ଯଦି, ହଁ, ହଁ। ହଁ, ହଁ। ଇ ଢୁସା ମାରବୁ ବୋଲେ ଠିକ ଆରାମ ସେ ପାନି ଯିବା ଗାଧି ପାରବୁ ବୋଇଲି। ହଁ, ହଁ, ହଁ। ଇ ମୋର୍ ଭାଇ ବୋଇଲା ହୀରାକୁଦ ଉପରେ ଅଛେ ବୋଇଲା। ମହାନଦ କେନ୍ଟା ରେ ହୀରାକୁଦ କେନ୍ଟା ଜାନିଛ କି ନି? ହଏ ବୋ। ଏ ମହାନଦକେ ଛେଚିକିରି ହୀରାକୁଦ ହେଇଛେ ରେ ଭାଇ। ହଏ ବୋ। ହୀରାକୁଦ ପରେ ଉପରେ ଅଛେ, ହୀରାକୁଦର ପରେ ମାନେ ମହାନଦ ବୋଇଲେ, ହଁ। ପହେଲା ଦେଖୁଛ କି ନି ଖରା ଥୁ ବୋଇଲେ। ହଁ, ହଁ। ଖରା ଥୁ ଯେନ୍ତା ବୋଇଲେ, ଫେର୍ ଆରେ ଥର କାଁ ବୋଲୁଛନ୍? ଖରା ଥୁ ରଖି। ଆମର ରୁଣେ ଯେନ୍ ଖରା ଥୁ ରଖି ଦେଲେ ବୋଇଲେ। ନାଇଁ, ଆମର ଦୁହି ପାର୍ଟି ଆଜ୍ଞା ମାନେ ଯେନ୍ ଦେଇଥିଲେ। ହଁ, ହଁ। ଘର ଦେଇଥିଲେ। ଘର ମାନକୁ ଦେଇଥିଲେ। ଥଣ୍ଡା ଲାଗୁଥିଲା। ଥଣ୍ଡା ଲାଗୁଥିଲା। ପୁରା, ପୁରା ଲାଗୁଥିଲା। ହେଲେ ଇ ଗୁଟେ ମନୁଷ୍ କେ କେନେ ରୁଣିଆ କେଡ଼େ ଗଡ଼ଉଥିଲେ। ହେଥିର୍ ଲାଗି ମୁଇଁ ପୁରା ନିନ୍ଦା କରୁଛେ। ଏରେ ବିଷୟ କେ ବଢ଼ିଆ ବୋଲଛେ। ହଁ। ଯେ ଦ୍ୱାପର ଯୁଗର କଥା। ହଁ। ଆରେ ଭାଇ, ଆଲୋଚନା କରିବୁ ଯୁଗ ମାନଙ୍କର କଥା। ହଁ। ଦ୍ୱାପର ଯୁଗ କେବେ ଉତ୍ପତ୍ତି ହେଇଥିଲା? ହଁ, ହଁ। କାର୍ତ୍ତିକ ମାସ ଶୁକ୍ଳ ପକ୍ଷ ତ୍ରୟୋଦଶୀ ବୃହସ୍ପତି ବାରରେ, ହଁ, ଦ୍ୱାପର ଯୁଗ ଉତ୍ପତ୍ତି ହେଇଛି। ହଁ, ହଁ। ହଁ। 8,64,000 ବର୍ଷ ତାର ଆୟୁଷ। ଆଚ୍ଛା। ଦ୍ୱାପର ଯୁଗର ପ୍ରଥମ ରାଜା ହଉଛେ ଶାଲ୍ବ। ହଁ। ତୁଇ କହିଛୁ ବୋଧେ ଚନ୍ଦ୍ର ବୋଲଛି। क्या बात, क्या बात। ଚନ୍ଦ୍ର ବଂଶର ପ୍ରଥମ ରାଜା, ହଁ, ପୁରୁରବା। ହଁ, ହଁ। ଆଚ୍ଛା। ଯେନ୍ଟା ଇଳାକନ୍ୟା ଠାରୁ ତାର ଜନ୍ମ ଗ୍ରହଣ କରିଥିଲେ, ଚନ୍ଦ୍ର ବଂଶ ସୃଷ୍ଟି ହେଇଛି। ହଁ, ହଁ। ମୁଡ଼େ ହାତ ଦେଇ ନେବୁ ଭାଇ। ହଁ, ହଁ। ଯେନ୍ଟା ଆଲୋଚନା କରିବୁ, ହେତି ହିଁ ପୁରା ବୋଲିଆ ନା। ହଁ। ତ ବାବୁରେ, କେନ୍ତା ଅଛେ? କେନ୍ତା ଅଛେ? ଦ୍ୱାପର ଯୁଗର କଥା ଶୁଣ ଦେଇ। ଭାଇ, ରାଜା ମାନଙ୍କର ଚରିତ୍ର କଥା ବାବୁ ଭୋଜ ବଂଶରେ। ହଁ, ହଁ। ଆର୍ ଏଟା ହଉଛେ ଯଦୁ ବଂଶ। ବେଶ, ବେଶ, ବେଶ। ହଁ, ଯେନ୍ଟା କଂସର ବଂଶର କଥା ଆଲୋଚନା କରମା। କିଏ କିଏ ଥିଲେ ପୂର୍ବରୁ, ହଁ, ହଁ। ଆଲୋଚନା ମାନେ ଆସବା, ତାପରେ କୀର୍ତ୍ତନ ହେବା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ କେନ୍ତା ଅଛେ? ହଁ, ହଁ। ଅନ୍ଧକ ନାମରେ ଥିଲା ଏକ। ପ୍ରଥମ ରାଜା ଥିଲେ ବାବୁରେ, ଯେନ୍ଟା ଭୋଜବଂଶ ବାବୁ ଅନ୍ଧକ ଥିଲେ, ହଁ। ତାଙ୍କର ପୁତ୍ର ହଉଛେ ଭୋଜମାନ। ହଁ। ଶୁଣୁଥା ଭାଇ, ଭାଗବତ ଯଦି ପଢିଛୁ ଆଲୋଚନା କରବୁ, ହଁ। ତାର ପରେ ପରେ କିନ୍ଦ୍ରି କରି ପଢବୁ। ବେଶ, ବେଶ, ବେଶ। ଭାଷା ଇଆର ସିଆର ନାଇଁ। ହଁ, ହଁ, ହଁ। ତୁଇ ଆର୍ କେନ୍ କେନ୍ ଜାଗା ନ ପଢଲେ, ଆର୍ କେନ୍ କେନ୍ ବିଷୟ ଜାନିଛୁ, ହେ ବିଷୟ ଆଜ୍ଞା ମାନକୁ କହେବୁ, ଦିନେ ଥିଲେ ମୁଇଁ କହେମି, ଆରେ କୀର୍ତ୍ତନ କରମି ତ। ବେଶ, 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 ବେଶ। ହଁ, ହଁ, ହଁ। ତ ବାବୁରେ, ହଁ, ହଁ। ପହଲା ଥିଲେ ବାବୁରେ, ଆଚ୍ଛା, ଆଚ୍ଛା। ଅନ୍ଧକ, क्या बात। ତାପରେ ଭୋଜମାନ, क्या बात। ପୁନର୍ବସୁ, ହଁ, ହଁ। ତାର ଯୁଡ଼େ ପୁତ୍ର ଥିଲେ ଆହୁକ ଆହୁକି। ହଁ, ହଁ। ଆହୁକର ଯୁଡ଼େ ପୁତ୍ର ହଉଛେ ବାବୁରେ, ହଁ, ହଁ। ଦେବକ ଉଗ୍ରେସନ। ବେଶ, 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 ବେଶ। ଦେବକର, ହଁ, ଚାରିଟା ପୁତ୍ର, ହଁ, ସାତଟା କନ୍ୟା ଥିଲେ। ହଁ, ହଁ, ହଁ। ଦେବକର। ହଁ। ଏ ଭାଇ, ହଁ। ଶୁଣୁଥା, ଆମେ ଦେବକର କଥା କହୁଛୁ। ଆମର ବାହକ ଭାଇ। ହଁ, ହଁ। ହଁ। କେତେ ମାଛି ଯାଉଛନ୍ ଆର୍ କେତେ? ହଁ। ନାଇଁ ଭାଇ, ଜ୍ଞାନ ଜଣା ଅଛେ? କାଣା ଜଣା ଅଛି? ମେଛା ମରୁଛେ। ମେଛା ମରୁଛନ୍। ହେଥିର୍ ଲାଗି ଶ୍ଲୋକଟେ ପରେ କହିଥିଲି, ଚାଣକ୍ୟ ଶ୍ଲୋକଟେ। ଭୃଙ୍ଗ ସିନା ଜାଣେ କୁସୁମର ବାସ। ହଁ, ହଁ। ବୈଦ୍ୟ ଜାଣେ ନାରୀ ଅନ୍ତ। ହଁ, ହଁ। ପଦ୍ମର ମୂଳରେ ଥାଇନୁ ମଣ୍ଡୁକି। ହଁ, ହଁ। ସେ କି ଜାଣିବ ବୃତ୍ତାନ୍ତ? ବୃତ୍ତାନ୍ତ। ଭୃଙ୍ଗ ବେଲେ କାଣା ଜାଣିଛ? ହଁ। କାଣା କହ ତ? ତୁଇ ଗୁହିରା ବୋଲବୁ। ହଁ। ଏଟା ପଢଲି ସମ୍ବଲପୁରୀ ଭାଷାରେ। ଭୃଙ୍ଗ ବେଲେ ହଉଛେ ଅମରପୁର। ସମ୍ବଲପୁରୀ ଥୁ। ହଁ, ହଁ। ଅମରପୁର। ହଁ, ହଁ। ଭୃଙ୍ଗ ସିନା ଜାଣେ କୁସୁମର ବାସ। ହଁ, ହଁ। ବୈଦ୍ୟ ଜାଣେ ନାରୀ ଅନ୍ତ। ଆରେ। ବୈଦ୍ୟ ବୋଲେ ଜାଣିଛୁ କି ନି? ହଁ, ହଁ। ଏହା କିନି ବୈଦ୍ୟ ନାଇଁ। ଆଗର ରାଜ ବୈଦ୍ୟ ମାନେ ଥିଲେ ଯେ ନାରୀ ଦେଖିନେ ଲାଗେନି। ହଁ, ହଁ। ତାହାକେ କେନ୍ ବେମାର ହେଇଥିଲେ ଜାନି ପାରୁଥିଲେ। ହଁ। ଭୃଙ୍ଗ ସିନା ଜାଣେ କୁସୁମର ବାସ। ବୈଦ୍ୟ ଜାଣେ ନାରୀ ଅନ୍ତ। ହଁ, ହଁ। ପଦ୍ମର ମୂଳରେ ଥାଇନ ମଣ୍ଡୁକି। ହଁ। ସେ କି ଜାଣିବ ବୃତ୍ତାନ୍ତ? ମାଇ ବେଙ୍ଗ। ମାଇ ବେଙ୍ଗ। ପଦମ। ପଦମ ତଲେ କିଏ ଥିସି? ପଦମ ଫୁଲ ତଲେ। ତାର ତଲେ, ହଁ, ହଦେ ଥିସି କିଏ ଜାଣିଛୁ? ମାଇ ବେଙ୍ଗ। ହଁ। ଆର୍ ମାଇ ବେଙ୍ଗ କେନ୍ତା କରୁଥିସି ଜାଣିଛୁ? କେନ୍ତା କରୁଥିସି? ଟୁଏଁ, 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 ଟୁଏଁ। ଆମେ ଯେତେବେଲେ ତିନି ଲୋକ ବିଷୟ ଗାଉଛୁ, ହଁ, ଦୁଇ ଲୋକ ପଚରଉଛୁ। ହଁ। ଆରେ ବାରେ। ଆରେ ମୁଇଁ ପରେ ଗୁରୁ ବନ୍ଦନା ବାଦ୍ୟ ବଜାଲି। ହଁ। ଆଜ୍ଞା ମାନେ, ତୁଇ 200 ଟଙ୍କା ପାଉଛୁ, ତଥାପି ବୋଲେ ବଜେଇ ନା ପାରବାରଟା ମୁଇଁ ଖାବା ହିଁ ନା ଯାଉଛେ। ରହ, ରହ ତୋର। ଆଜ୍ଞା ମାନେ ଜଜ୍ ବସିଛନ୍। ହଁ। ଖାତା କଲମ ମାନେ ରଖିଛନ୍। ହଁ। ମୁଇଁ ଗୁରୁ ବନ୍ଦନା ବଜାଲି। ହଁ। ତୁଇ ଫେର୍ ଗୁରୁ ବନ୍ଦନା ବଜାବୁ। ହଁ। ହେ ବୋ ଭାଇ। ଖାଇଲା ନି ଫେର୍ ଖାଇବୁ। ଶିଷ୍ୟ ବନ୍ଦନା ବଜାବୁ। ହଁ। ବୁଝିଲୁ କି ନି? ଟାଇମ୍ କେ ଦେଖ, ଖାଇଦେ ବିଷୟ। ହଁ। ଫେର୍ ବାଦ୍ୟ ଦେମି। ଆସୁ। ଗୁଟେ ସକାଳ ପୁଆ ଦେଖ, ତୁଇ ଯଦି ମୋର୍ ସାଙ୍ଗେ, ତୁଇ ଖାଲି ବାଦ୍ୟ ବଜେଇ ନେଲୁ ବୋଲେ ମୋର୍ ପଛର ବାଦ୍ୟଟା। ହଁ। ବୁଝିଲୁ କି ନି? ଆଜ୍ ମୁଇଁ ଖୋଲ ଛାଡ଼ିକରି ପଲାମି ବା। ଆର୍ ତୁଇ ଏନ୍ତା କାଣା କରସୁ? ଏନ୍ତା କାଣା ମାର୍ ଲାଗମା? ବେଦ ତୁ ମାର୍ ଲାଗମା। ବୁଝିଲୁ କି ନି? ହଁ। ପହେଲା ମୁଇଁ ତତେ କହୁଛେ, ଇହାଦେ ନି ଆଜ୍ଞା ମାନେ ଅଛନ୍। ହଁ, ହଁ। ବୁଝିଲୁ କି ନି? କୁଚିଣ୍ଡା ଏରିଆ ଗୁଟେ, ହଁ। ମାଲାକାର ଏରିଆ। ମାଲାକାର ଏରିଆ। ତୁଇ ଗୁଟେ, ତତେ ବୋଲକେ ଗୁଟେ ସ୍ତ୍ରୀ ଆ। ହଁ। ମୁଇଁ ବୋଲଛେ ଗୁଟେ, ତୁଇ ଗୁଟେ। ସ୍ତ୍ରୀ। ଗୁଟେ ସ୍ତ୍ରୀ ଆ। ସମ୍ବଲପୁରୀ ମାଇ ସ୍ତ୍ରୀ। ତୁଇ କେନ୍ତା କରି ଗୁଟେ ପୁରୁଷ ହେବୁ ଯେ ତୁଇ ମତେ ବୁଝାବୁ। ବୁଝାବୁ। ଶ୍ଲୋକଟେ କହେବୁ, ହଁ, ହଁ। ଚାଣକ୍ୟଟେ ପଢବୁ, ହଁ। ମତେ ବୁଝାବୁ ଆଜ୍ଞା ମାନେ। ଲାଲ କରି ନେମି, କାଣା ବିଗାଲି ହଉଛି। ଇଟା ସେ, ଆରେ ବାଘ ମାନେ ପରେ କହୁଛନ୍, ନରେନ୍ଦ୍ର ବାଘ ଜାନିଛୁ କି ନି? ହଁ। ଟିକେ ଲାଡୁ ମୁଡ଼ିଆ ହେଇଯାଇଛେ କି ନି ହେଇନି? ନରେନ୍ଦ୍ର ବାଘ କେ ପରେ ଯେନ ପଡ଼ବେ ଲୋକ ବୋ। ହଁ। ଯାଉନି ବସ। ହଁ। ମରି ଯାଉ ବୋଲିକିରି। ଆରେ ମୁଇଁ ମରି ଯଦି ଯିମି ବୋଲେ ମୋର୍ ଡଙ୍ଗରିଆ ଖଣ୍ଡେ ଯଦି ତୁଇ ବାହାତ ବାନ୍ଧିଥିବୁ, ତତେ ଡର ନା ଲାଗେ ବେଡ଼ା। ଜାନିଛୁ କି ନି, ଇଟା ସେ ନରେନ୍ଦ୍ର ବାଘ। ଶୁଣୁଥା। ହଁ। 200 ଟଙ୍କି ମୋର୍ ହେଆଡେ ପଲେଇ ଯିବା। ହଁ। ମତେ ହେନ୍ତା ପଇସା ନାଇଁ ଦେଖାବୁ, ତୁଇ 200 ଟଙ୍କି ପାଇବୁ ବୋଲେ, ଇ ବାଘ ମାନେ କାଣା ଭଲ ହେଇତେ। ଏ ବିଲେ! ଫେର୍ ଗୁଟେ ବାଦ୍ୟ ଦଉଛେଁ। ହ୍ୟାଲୋ। ଫେର୍ ଗୁଟେ ବାଦ୍ୟ ଦଉଛେଁ। ହଁ, ହଁ, ହଁ। ଏ ବାବୁ! ହଁ, ହଁ। ଇହାଦେ ଦେନ ଗୁଟେ ଓଡ଼ିଶୀ ନୃତ୍ୟ ବାଦ୍ୟଟେ। ହଁ, ହଁ। ବୁଝିଲ କି ନି? ହଁ, ହଁ। ଇହାଦେ ଦେମା। ହଁ, ହଁ। ଗୁଟେ ଓଡ଼ିଶୀ ନୃତ୍ୟ ବାଦ୍ୟଟେ ଦେମା। ହଁ। ଠିକ୍ ଅଛେ, କିଛି ନାଇଁ, ଧୋଇଥାଉଁ ତ ହୋ। ହଁ, ହଁ। ଧୋଇ ଦେଲେ ହେଲେ ମଲବେ। ହଁ। ଗାଁ ଯାଇଥିମା ନା ଧରୁ ଗାଁ। ହଁ, ହଁ। ଆଉରେ, ହଁ, ହଁ। କେନ୍ତା ଅଛେ? କେନ୍ତା ଅଛେ? ଭାଇଲା, ଭାଇଲା, ଭାଇଲା। ଆଚ୍ଛା, ତୁଇ ହଁ। ହଁ। ପିଲେ, ହଁ, ହଁ। କେନ୍ତା ଅଛେ? କେନ୍ତା ଅଛେ? ଧ୍ରିମି ଧ୍ରିମି ତା ତା ଖିଟା ବାୟତ ମୃଦଙ୍ଗେ। ବାୟତ ମୃଦଙ୍ଗେ। ଧ୍ରିମି ଧ୍ରିମି ତା ତା ଖିଟା ବାୟତ ମୃଦଙ୍ଗେ। ବାୟତ ମୃଦଙ୍ଗେ। ଥେଇ ଥେଇ ଗୌରାଙ୍ଗ ନାଚ ତରଙ୍ଗେ। ନାଚ ତରଙ୍ଗେ। ନାଚ ତରଙ୍ଗେ। ନାଚ ତରଙ୍ଗେ। ନାଚ ତରଙ୍ଗେ। ନାଚ ତରଙ୍ଗେ। ବିରି ବରାକେ ଢୋଲ ଥିତା। ହଁ। ଗୁଟେ କେଲା, ଗୁଟେ ମିଠା। ବାବୁ, ବନ ପଶୁ, ମୁଇଁ ଏ ଚଟନି ଗଲେ ଯେନ୍ ବଜାମା, ଆଜ୍ଞା ମାନଙ୍କୁ ଉପରେ ମୁଇଁ ସାକ୍ଷୀ ଦେଇଥିଲି। ମହାପ୍ରଭୁ, ପୁରାଣ ଶାସ୍ତ୍ରକେ ନେଇକରି ଚଟନି ବଜାମା ଆଜ୍ଞା। ହଁ, ହଁ। ତାହେଲେ ମୁଇଁ ନାଇଁ ଜାନେ। ହଁ। ବାବୁ, ହଁ। ମୁଇଁ ହେନ୍ତା ଚଟନି ନାଇଁ ଜାନେ କେଁ? ହଁ। ଦେଖ, ଗୁଟେ ଚଟନିଟେ ବଜେଇ ନଉଛେ, ହେଟା ମହାପ୍ରଭୁ ଦେବତାଟା କିଛି ନାଇଁ ଲାଗେ। ହଁ। ବୁଝିଲ? ଆସ। ହଁ। ଏନ୍ତା ଫାଡ଼ା ଚଟନି ବଜାମି କେଁ? ହଁ। ଏ ଭାଇ। ବୁଝାଇ ଦିଅ, ବୁଝାଇ ଦିଅ। ଫାଡ଼ା ଚଟନି ବଜାମି କେଁ, ଇଟା ମହାପ୍ରଭୁ ଦେବତାର ନାଁ ଲାଗେ ଆଜ୍ଞା। ହଁ, ହଁ, ପୁରା, ପୁରା। ଇଟା ଲେସୁନ, ଲୁସୁନା, ଧନିଆ ପତର ଚଟନି କରିଦେମି, ଦେଖ। ସବୁ। ବାହାଘର ଯଦି କାଦା ଥିବା ବେଲେ କରିପାରବା। ହଁ, କିଛି ନାଇଁ। ହଁ। କାଁ ବଲବା? କାଁ ବଲବା? ଚଟନି ଦେଖ। ହଁ। ଦାଦି ଗିଡ଼ା କୁଲତାଲା ଥା। ଦାଦି ଗିଡ଼ା କୁଲତାଲା ଥା। ଦାଦି ଗିଡ଼ା କୁଲତାଲା ଥା। ଦାଦି ଗିଡ଼ା କୁଲତାଲା ଥା। ହାବରି ଦେଖଲେ କେନ୍ତା ମିଠା। ହାବରି ଦେଖଲେ କେନ୍ତା ମିଠା। ହାବରି ଦେଖଲେ କେନ୍ତା ମିଠା। ହାବରି ଦେଖଲେ କେନ୍ତା ମିଠା। ସୁରୁ ସୁରୁ ପାତଲ ଘଟା। ସୁରୁ ସୁରୁ ପାତଲ ଘଟା। ବୁଚକା ହିଟା ନେ ଦୁଇଟା। ବୁଚକା ହିଟା ନେ ଦୁଇଟା। ବୁଚକା ହିଟା ନେ ଦୁଇଟା। ବୁଚକା ହିଟା ନେ ଦୁଇଟା। ଦାଦି ଗିଡ଼ା ଜାମ ଖୁଟା। ସକାଲ ପାଇଲେ ଚାହା ଫୁଟା। ଦାଦି ଗିଡ଼ା ଜାମ ଖୁଟା। ସକାଲ ପାଇଲେ ଚାହା ଫୁଟା। ଇଥୁ କାଣା ଅଛେ ଆଜ୍ଞା? ଫୁଟା, ଫୁଟା। ମହାପ୍ରଭୁର ନାଁ ଅଛେ ନ? ମୁଇଁ ଯେନ୍ଟା ବଜାମା, ହଁ। ଆଧା, ହଁ। ବୁଝିଲ କି ନି? ହେ ମହାଭାରତରୁ ଗୁଟେ ଦେମି। ତାକ ଦୁଲୁ ଦୁଲୁ ଦୁଲକୁ ଦୁଲ। ତାକ ଦୁଲୁ ଦୁଲୁ ଦୁଲକୁ ଦୁଲ। ପାଞ୍ଚଟା ଭମରେ ଗୁଟେ ଫୁଲ। ପାଞ୍ଚଟା ଭମରେ ଗୁଟେ ଫୁଲ। ଫୁଲ ହସୁଛେ ମୁଲ ମୁଲ। ଫୁଲ ହସୁଛେ ମୁଲ ମୁଲ। ଫୁଲ ହସୁଛେ ମୁଲ ମୁଲ। ଫୁଲ ହସୁଛେ ମୁଲ ମୁଲ। ତାକ ଛଲ ଲ ଲ ଲ। ଟପକ ଟପା। ହଁ, ଟପକ ଟପା। ଟପକ ଟପା। ଟପାକ ଟପା। ଟପକ ଟପା। ହେନ। ତୁଇ ମୋର୍ ନ ବାଦ୍ୟ ବଜାବୁ, ଗୁଟେ ଖଲାକେ ଗୁଟେ ମେଲା। କାଣା? କାଣା ହଉଛି ରେ? ସାମାନ୍ୟ ନାରୀଟେ ହେଇ ପୁଣି ଭିଖୁ ସେଟାକେ ଚ୍ୟାଲେଞ୍ଜ। କମ୍ପିବ। ଶାଗୁଣା ବସିଛି ଡେଣା ମେଲାଇ, କମ୍ପିବ ବେଲା। ଇଟା ହଉଛେ ନରେନ୍ଦ୍ର ମୋଦି, ମୋର୍ ନାଁ ଜାନିଛୁ କି ନି? ଇ ସୁନିଆ ବୁଢ଼ୀ ଆଉଛେ ଆର୍ ମତେ ଟା ଟା କରୁଛେ। ଦେଖା ହେନ। ଦେଖୁଥା ଦାଦି ଗିଡ଼ା। ହଁ ବୋଲବା। ଦାଦି ଗିଡ଼ା କୁଇନ୍ଟା ଲେଖା। ଦେଖୁଥା। କାଁ ବଲବା? ସୁରୁ ସୁରୁ ପାତଲ ଘଣ୍ଟା, ଫୁଚକା ହେଇଟା ଦେ ଦୁଇଟା। ଇଆଡ଼େ ଦେଖୁଥା, ଆସି ଯାଉ। କାଁ ବଲବା? ଆସି ଯାଉ। ଅହୋ। ଫେର୍ ଗାଏସନ୍ ପହଲା ଥରେ ପହଲା। ବଂଶୀ ବାଲେ କହ୍ନେୟା ମୋରେ, ହେ ତୋର ଭାବର ଡୋରି ମୋର ସାଙ୍ଗେ ଦେ ଲଗେଇ ଦେ। କେତେ ଦୂରେ ତୁଇ ରହି ଯାଇଛୁ, ମୋର ଡାକେ ତୁଇ ନାଇଁ ଶୁଣୁଛୁ। ହେ ପ୍ରଭୁ, କରିଦେ, କରିଦେ ଥରେ ଚମତ୍କାର। ଆଚ୍ଛା, ଆଚ୍ଛା, ଆଚ୍ଛା। ମୁରଲୀ ବାଲେ। क्या बात रे! ମୋହନ ପ୍ୟାରେ। ଆଚ୍ଛା, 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 ଆଚ୍ଛା। ହେ ତୋର ଭାବର ଡୋରି ମୋର ସାଙ୍ଗେ ଦେ ଲଗେଇ ଦେ। ହଁ, ହଁ, ହଁ। ହେ ତୋର ଭାବର ଡୋରି ମୋର ସାଙ୍ଗେ ଦେ ଲଗେଇ ଦେ। କୀର୍ତ୍ତନ ଗାଉଛୁ, ତାର ଗୀତ ମାନେ ଗୀତ ଭଳିଆ ଲାଗୁଥାଏ। ମନର ବାଲେ।